王队，等等，你们，俺都全世界这边干嘛？干嘛？你这回来干的不够的，我连没得没穿的，俺都一天来回不够完了，俺够快的了，彪，走走。哎，那我有工资吗？啊，没啥事，没啥事。这东西啊，靠俺那里，行，行吧，俺们的，也靠。要了没？大子咪 ，AC 太忙。那大咪你也别忙的，晓得吗？大咪啊，我不是冷叫忙的呀吧？人家人胡刚大哥人家冷笑穿的家里，啊，这边工人不对人家累了啊。但是大咪哪没个？大咪哪没啊？我先表白先。哪没的呀？出家的，那大咪个嘞，出家的没给呗。不露出家了，杨哥。哦，你的米俺个表啥个？他吃米个里露的米啊，亏地地里没没有，得出家了不？喏，俺是讲喽，亏只有来没嘞。米的看妈妈多阿婆们拉回来，两年有闻拉嘞。哎，那个我的米吧，出家的算的不是。那比家罗的米有看妈的米吗？到底的是嘞，啷看妈呢？哈，俺个多来个，的米是古的吃的那蛮来的。俺个啊，随便伢那不会吧，伢压他了不的。好的，你妈哎，这老师啊，谁对咱的培养下来，把那五千一个。好的。好的，对。俺哥啊，谁比伢他那个，你那有他来帮我看吧？五二五六块。哦，他家我们俺哥，他们也真的是条盼来的哦。好的，俺哥，他们也算咱俩借的。好不哩，他们这要弄就是要弄，俺哥是啊，怕提钱嘞，他们不要。得咪没，阿个撇没。嗯，阿叔，我妈听他嘞，他帮你啊，去你家个，俺去米里啦，土里啦。哎，都路讲不要么算咯。山上的宝宝还得咪，钱拿恁那边也没，得咪谁问咋办么啦？谁问咋不俺给？都是这帮料，俺给啊，路子下里面忙着没等他来，说的呀，都是料呀，俺给我嘛不老些把来，说的，他们看蛮路呀。谁问啥子啊？不他们，都是料的呀，俺给闹大事的。
ကျွန်တော်ရှုခဲ့တဲ့လူဒီလူရှုခဲ့တဲ့လူအင်းနဲ့ပြည့်ရဲ့ရိုက်ပြီးပဲသူကသာအနိုင်ရခြင်းလူကျင်တာရဖို့တရားသည်ဖြစ်စီမတရားသည်ဖြစ်စီစွတ်ဖန်သည်အနိုင်ကျင့်ရိုက်ပြီးတာကြာမနာလို့ဝန်လို့စိတ်ပြင်းပြလာတငယ်ချင်းအချင်းချင်းတော့သူကရောက်ကောင်းကြံတတ်တာအမှန်စိတ်မကောင်းစွာရဲ့ချိန်ထဲမှာပဲတည်ပြီးဆိုရင်တရားလို့သူ့ရဲ့နှလုံးသားကကြမ်းတမ်းရစ်စစ် အေးနဲ့ပြည့်အပြုတ်ကတူတူဒီမှာကလေးတက်တက်ရစီရဲ့စီတက်ကိုအရာအကျလေးစားလို့အတူကိုတက်ခဲ့ဘူးကိုကြီးရိုင်းပြီးစာနာတက်တဲ့လူရင်ကြီးလေးတူဖြစ်လာတယ်ရောဂါမှာငွေကြီးတဲ့ရေးကြီးတာဖြစ်တာတရားပဲမုံတိုင်းဆိုတဲ့ကလေးကသူ့မိဘပြည့်စုံတယ်ချမ်းသာတယ်ဒါမဲ့ကလေးကမိဘတွေငွေရှာနေတဲ့အချိန် ဒီသားစုမျိုးတွေထူးထူးရခဲ့ဘူးသူတိတန်နေတော့ဘယ်ဟုတ်လားဒါဆိုသူကမြစ်ကြောင်ရခဲ့တာပေါ့အားရမလို့လေလောကကြီးကမကောင်းမြင်ပြီးတော့အရွတ်တိုက်ချင်နေတာဟုတ်တယ်အသာနောက်တာရရတယ်ဆိုတာအဲ့လိုစမ်းတက်မှုလို့သာအလုံးလုံးခဲ့လို့ဆိုရင်အဲ့လိုမှဖြစ်ပါမလား အံကတွေ့ရမှာဒီနေ့ဒီနေ့ဆင်းနေတော့မယ်အံကကြောင့်မုံတိုင်းဆွဲကလေးဟာတော့ကမှလူစည်းလေးပျောက်ဖြစ်ချိုးသွားလာတာအံကဘယ်လိုမျိုးဖြစ်လဲအဲ့ဒါဒီခံစားနေရတယ်အဲ့လိုစမ်းတက်မှုလေး အကေခုအဲ့ကလေးမြောက်ပေါ့ခုချိန်တော့ဆိုသူတို့အသက်20ကျော်လောက်တော့ရှိရောပေါ့နော်တမီးမသိချင်ပါနဲ့သူဘုံနှဲနေလေပြီဆိုတာသူတို့နှစ်ယောက်ရဲ့နောက်ွယ်မှာအာပေးထားတဲ့ရှုပ်ဝဲနာမည်ပါသူတို့ရဲ့နာမည်ရင်းနေတော့တမီးမသိချင်ပါနဲ့သူရဲ့နော်အကေကလည်းရေးကြီးရဲ့ဟာမှာရှုပ်နေပြန်ပြီ သူမြတ်သူမြတ်ဘာဆက်ဖြစ်သွားလဲဆိုတော့တကယ်စိတ်ဝင်စားလို့ပါမုံတိုင်းဆိုတဲ့ကောင်လေးရောလောကမှာတကယ်လူမိုက်လေးပဲဆက်ဖြစ်သွားလားလေးပြေဆိုတဲ့ကောင်လေးရောထူးချွန်ချမ်းမြတ်တဲ့လူကောင်လေးဆက်ဖြစ်သွားလားဆိုတာအရင်သိချင်တော့ပါအကေဆူတောင်းနေတယ်မုံတိုင်းဆိုတဲ့ကလေးရလိမ္မာနဲ့လေးပြေဖြစ်ပါစေလေးပြေဆိုတဲ့ကလေးရလည်းသိုးသွားနေလို့ ชินจอกได้ล่ะไม่ดีเนาะหอบป่ะครับก็ถ่ายไปเนาะอ๋อถ่ายมาโมมี่ล่ะลูกไอ้ซะซะก็เอาไปเนาะตะไหนนี่เลยเนาะไม่เห็นล่ะเนาะฮะยังเอาล่ะถ้าดูปูนี่มาอ๋อซอรี่จนมาได้ดูเลยว่าเมียชั้นนี่ยังตอกเลยป่ะอ๋อใช่ป่ะสิญญ์มาได้อ่ะเว้ยสิญญ์ไม่เห็นตอกเลยป่ะ ဟုတ်မေးပါပါလားမို့တမ်ယာစီကောင်းနေရှိရတာနဲ့ဘာလို့အလဲဥဒိုင်းအမှရွေးပြီးတော့တုံးတာဟုတ်ဟုတ်အဲ့ဒါကျွန်တော့အချက်ပဲဗျာကျွန်တော်လူကျင်တာအချက်တက်လေတမ်ယာစီစိတ်လက်လာလေးမှမဟုတ်တာပြီးတော့ကျွန်တော်အချက်တက်ကိုလည်းကျွန်တော်ပါရယ်စုံလေးလူကျင်တာဗျာကျွန်တော်သာဒီတမ်ယာစီစိတ်ကိုညင်တဝက်လောက်တော့ရက်ပြရမှာပြီးတော့ဒီအလဲဥဒိုင်းဆိုတာကလည်းဘယ်သူမှမလူကျင်တဲ့စိတ်ပိုင်းလေ
ကျွန်တော်သာမယူဆိုရင် तू อ่ะဒီတိုင်းအကောင့်ပကတိကိုအမိုက်ပုံးနဲ့ရောက်သွားမှာကျွန်တော်ကတဘောဝတရားပြည့်ရဲ့ကောင်းနေဆိုရအမှန်တရားအလေတွေမဖြစ်စင်ဘူးဗျာဒါဆိုရှင်ရတမရသည်ထိနေရပါဗောဗျာလကားစားပါဟိုရှင်ကတဘောပုံရှင်ထိနေရနဲ့တူတယ်ဟုတ်ပါဗျာတဘောဝတရားဆိုတာကျွန်တော်လူသားရဲ့အားလုံးထိနေရမှာရပါလေဒီကဘာကြီးပုံမှာနေပြီးတော့ဒီတဘောဝတရားကြီးကိုညှင်းနှွားအောင်ဖြစ်စည်းနေကြတာလို့လုပ်နေကြတယ်ဘလို့တရားမလဲဗျမဟုတ်ဘူးလားဟုတ်ပါပြီရှင်ကျွန်မပဲရှုံးမိပါတယ်เนาะဟိုအလဲဥတိုင်းဟိုဖြစ်ဖို့ခြံထားမြင်ကျမကဘာကြီးကိုတက်မြသေးကြီးကိုဖြတ်စီရဲ့လူများဖြစ်သွားမလားခင်ဗျမစိုးဘူးဗျကျွန်တော်စကားကိုရှင်းချင်းဟာသားလုပ်ရတယ်ကျွန်တော်နာမည်နေညိုတယ်ပါကျမနာမည်ဝှရှင်ပြောပါတွေ့ရမှာပါဗျာဟုတ်ဒီဆိုင်ကိုအမြဲထိုင်ပြလားကျွန်တော်အလုပ်အားတဲ့ချိန်ဆိုတော့ထိုင်ပြတယ်ဗျဒီဆိုင် wifi နဲ့မြန်တယ်လीဟုတ်လဲအင်တာနက်ကနေသဘာဝပုံဝင်ထင်းထင်းကြီးကြောင့်ရှားဖတ်နေရတာမဟုတ်ပါဘူးဗျာကျွန်တော်လိုချင်တဲ့စာအုပ်လေးဒေါင်းလုဒ်လာဆွဲနေရမှာ။ဘာစာအုပ်လဲ။ဒီစာအုပ်ရဲ့မူရင်းစာအုပ်ကဒါတော့မြန်မာစာပြန်တာလေ။ဟုတ်။ဒီစာအုပ်ကိုပဲ။ဒီစာရေးစာရေးတဲ့ခပုံးကြီးဆိုတဲ့စာအုပ်ကိုကျွန်မရင်းကြိုက်တာ။ဟိုဒီစာအုပ်ရဲ့မူရင်းကိုလိုက်ချနေရဆိုတော့တော်တော်ဖတ်လို့ကောင်းလို့လား။ခင်ဗျားစိတ်ဝင်စားပါမလား။ကျွန်တော်ခင်ဗျားကိုငားလိုက်ပါဗျာ။ကျေးဇူးတင်ပါတယ်ရှင်။ကျမတေချာတော့ပြန်ပေးပါမယ်။ခတိ။ရပါရဲ့ဗျာ။ခင်ဗျားကိုကျွန်တော်ရုံးလို့ငားရပါ။ရှင်ဒီလိုရဲ့ခံရိုးထူရဲ့ခံရောဖတ်ပြလား။ဖတ်ပြတယ်ဆိုတော့ဗျာ။ကျွန်တော်ငယ်တုန်းကဒီလိုမျိုးခံရိုးထူရဲ့စာရေးဆရာတယောက်ဖြစ်ရမယ်လို့ကျွန်တော်အိမ်မက်ရှိခဲ့တာဗျာ။ခုတော့အဲ့အိမ်မက်တွေကိုခဏမေ့တာပြီးဂျာတာရဲ့ကွန်ပျူတာပွဲနေကွန်ပျူတာကမှလုံးလုံးပြီးတော့နေနေရပါဘူး။ထမင်းစားဖို့အပူရေးကြည့်ရဗျာ။အခုရှင်းရတဲ့ဝတ်ချုပ်လိုစာမျိုးတော့ရှိလားရေးပြီးတိတ်နာနေတော့ရှိရဗျာဘာလဲခင်ဗျားကျွန်တော်ထုတ်ဝေသူရှာဖို့လားကျမထုတ်ဝေသူပါအတင်သစ်ဆိုတဲ့စာအုပ်တိုက်လေးကိုတင်းရင်နဲ့ပေါင်းပြီးဖွင့်လာတယ်ကြောက်လားမလို့ဟောတိရပါဘောဗျာတကယ် quality ကောင်းတဲ့စာအုပ်တွေပဲထုတ်တယ်စာအုပ်တိုက်ပဲဘာပြောဗျာကျွန်တော်ဒီမိုးဆက်တွေတော့အရင်ကျေးဇူးတင်ပါတယ်ငွေရစမှတ်လာပြီအဲ့လိုမျိုးစရတောင်းလိုက်တယ်ဆိုလဲကြိုးပြောထားပါလားအဲ့လိုကြိုးပြောလို့အဆင်မပြေဖြစ်သွားရင်နောက်ထပ်စောက်တွေထပ်မထုတ်ပြီးတော့မှလည်းစိုးရင်ရတယ်လေအရင်လည်းမစိုးရင်ပါနဲ့ဗျာကျွန်တော်တောင်းတဲ့ပမာဏအရှင်းပြပေးလိုက်ပါတယ်ကဲအားဆိုလဲပြောကြည့်ကျွန်တော်စာမူကစာအချက်ပဲပေးပါရှင်ဟုတ်တယ်ကျွန်တော်ဆောင်ကစားရှင်ပြုတ်ချက်ပဲလုပ်ရတယ်
တို့ကျွန်တော်တခုပြန်ပြောလို့အချစ်တောင်းတာအချွေးတောင်းခံတယ်လို့ပဲဘာမှပြန်ပြောတော့တခုပြန်ပြောပါအောင်ပြောရယ်ရှင်အချစ်တောင်းအောင်ချစ်တယ်လို့ပြောပြီးရင်ပြောတာဆရာရမ်းကြော်ပါလားကျွန်တော်အစ်စ်မကြော်ပါဘူးပြောရယ်ဥပမာပြောရရင်မန္တလေးထိသွားမဲ့လူကတောင်ငူတို့ရမဲသင်းတို့ကြားပူလာတယ်လက်မဖြတ်ချင်လို့လားဆိုင်ပြလို့ပြောရအောင်ငါလာတဲ့ကဲပါဟုတ်ပတ်စံနဲ့အလုပ်ကိစ္စနဲ့ပြောရကောင်းတယ်လေအဲတော့ကျမကိုရှင်းရဆောင်ကလေးလည်းရင်ပြောပြပါရှင်းချေရနောက်မှပြောဟာတော့မပြောလို့မရအောင်ရှင်ဘူးကျွန်တော်တို့အချက်ကရမ်းရဲကြည့်ကျွန်တော်အချက်မရှိရင်ကျွန်တော်ဘာမှမလုပ်ချင်ဘူးသက်ဆိုင်လည်းမလုပ်ချင်ဘူးဒီတိုင်းလေးဟာလည်းတော့ကြားပါဗျာရှင်ပြောပေးနိုင်တဲ့ရှင်ကပေးလေပါနော်စဉ်းစားစရာလိုလို့လားဟဲ့ငါတော့လေမိရောဒီလိုလူမျိုးနဲ့လုံးဝသဘောမတူနိုင်ပါဘူးမိဘမျိုးရိုးကလည်းမရှိနောက်ခံ background လည်းမရှိတကယ်လည်းဒီခုမှာငှားနေတယ်တာမန်ဝင်နေတဲ့တရားမစင်းစားနဲ့ဟာငင်းပလိုက်တရားလို့ပြောတော့အချစ်ရဲ့အိမ်တော်ရဲ့ကိစ္စစိတ်တော်တော်လုံးမရအောင်လေစင်ရဲ့နင်ညောကရှင်နေမဲ့လည်းမဟုတ်ပါဘူးအခုဆိုရင်သူကနမကြီးစော်ရေးဆရာတော်ဖြစ်တော့မယ်ဒါဆိုနင်ကငါ့ကိုဒီနဲ့သဘောတူရယ်ပေါ့တူတော့ပေါ့ဟာနင်းနင်းသူနဲ့ကစိတ်ချင်းလဲတူတယ်ဝါနာချင်းလဲတူတယ်ပြီးတော့စိတ်ချင်းလဲရမ်းတူတယ်လေရှင်ပတ်ချင်းရတယ်ရမ်းဝင်ကြီးနေနင်တို့နှစ်ယောက်တော့ဟိုတက္ကနာတာပျော်ရွှင်မှုရင်ခုန်မှုတွေကိုအချစ်လိုမှတ်မနေကြနဲ့ရင်ခုန်တဲ့အစားလို့မရဘူးလာပြန်ပြီသူများရဲ့စကားနုနုရွရွလေးပြောနေလို့ရှိရင်သူကဘွေဖောက်လာတယ်ဒီမှာစိတ်ရင်ခုန်တဲ့နေမရှိပဲနဲ့တိတ်မရှင်းနိုင်ဘူးဟဲ့တည့်ရလားငါတော့ဘာပဲပြောပြောအဲ့လိုအဆင်လောက်နဲ့ငါပြို့သဘောမတူပြို့နင်းတေချာစဉ်းစားဒါဘဝနော်ဘဝရှင်းဝိထုတဘောမဟုတ်ဘူးเมื่อมาเนตื่นาใจมาแควมิสามาอาเมเกบีมิเมื่อมาเนตื่นส่งใจมาแควชิสูราโตตีเกบียิงกวนเนกาดีนองจูมะจีนองทาดโลกเวเนียนปิสาสนาYang dia yang ni son toa jin khong mi da rue tu ti mla Bây giờ mình lo yếu là đấy. Khí đi a na lu. A rồi khna đi nó thì chứ, tụi nó đi rồi mà dạ. Nam đi la, lê bi lu. Có sao ya qua da. Nhưng mà coi ta là mà na ba rồi nó.ဒီလိုခဲရောအမေဆံမင်းရယ်ဆိုတော့ဘာလို့ပြောပြ။ဘာလို့မဟုတ်ပါဘူးကွာ။ဒီလိုပဲစကားမဆက်မိတော့။ကျွန်တော်ကလည်းအဲ့လိုပညာပါပါဆရာ။အေးမင်္ဂလာပါတွဲရယ်။ကျွန်တော်ကလည်းအဲ့လိုမျိုးပညာလူပေးရကျွန်တော်ကိုယ်တိုင်လည်းဝါဒနာပါရယ်။ကျွန်တော်ကိုယ်တိုင်ကလည်းငငယ်တုန်းကချွတ်ချွတ်တဲ့နဲ့ပညာသင်ရလေ။ဒီကလေးတွေကလည်းရွှေရှင်မှုတော့မတတ်နိုင်ကြဘူး။ခရီးဒါလုံးဆိုတာကြောင်းဝင်နေရမယ်လို့မဟုတ်ပါဘူးဆိုပြီးရယ်။ကျွန်တော်ကဒီကလေးတွေပညာတတ်ကြီးဖြစ်လာရင်ကျွန်တော်ပြောတယ်ဒါပဲဒါနဲ့ကျွန်တော်ကဘာပြောချင်ရှိလို့လဲအော်ဟိုရှင်哦ဆာမူကလာပြီဟောရှင်ပြောရဲကျွန်တော်ပြောပြီနော်ကျွန်တော်တောင်းတဲ့ဆာမူကရမှာကျွန်တော်ယူမှာပတ်စံပေးတော့ကျွန်တော်ယူမှာမဟုတ်ဟောဘယ်သူကပတ်စံပေးမယ်လို့ပြောလို့လဲရှင်လိုချင်တဲ့ဆောင်ကပဲလာပေးရရှင်ပြူတကယ်ပြောရနော်ဟုတ်လားရှင်ပြူရဲ့
ရတော့ကြည်ရဲကကံကောင်းနေဟာပြီးတော့နင်ညိုကနင်ရဲ့ပူးစာရှင်နေအဲ့ဒါလည်းတေးကြတယ်ရှင်မြို့နင်ဒီဘယ်လိုယူမှပြောတာကိုယူလာသူကအကောင်းနေပဲပြောနေရလေငါရောမှာပေါ့ဟာနင်တို့နင်တို့ရောဟောတော်တော်လုံးနေတယ်ငါတော့အဲ့နင်ညိုကိုလုံးဝသဘောမတူဘူးရှင်းရှင်းပဲဟဲ့นี่ก็บ่มุดูแลบ่ตัดหน่ายโหลเด้ดิกาดิไจ่ร้องไจ่พี่นี่ญาติมาสัจฉิแล้วนี่ตักกะคู่23ซอฮะบะเลยนี่ฉิเยกันก้าวบ่รู้เนี่ยดิอัตตป้ายชามานี่อจี้เจ๋ใส่เนี่ยมาเนาะฮะบะเป็ดโหลแหละเฮ้ยเอาโหมาแล้วตีชาไม่ตีหรอกอ๋อตีชาไม่ตีเว้ยเนี่ยชอบเปียวนี่ดิไหลรู้ဒါမဲ့တေးကြတာကွာနင်တို့ရဲ့အချစ်ရေးမှာအနောက်ရှက်ပေါ်လိမ့်မယ်။အော်ဘာလဲ။ပြော့အဲ့အနောက်ရှက်ကလည်းအခုမကြခင်ချိန်မှာဝါကနေပေါ်လာတော့ที่มาไปอ่ะเหรอผู้บริษัทนี่บ้องชื่อจมบลายลาจองเนี่ยล่ะอยู่ไล่ป่ะแม้นเปล่าสรุปตีมาไปอ่ะมั้ยส่วนลงแค่3เนี่ยหรอกก็แม้นกูมีมีตีตัวไปมั้ยเลยแม้นกูกาไปแม่นก็ฉิไปแล้วอลาเปลี่ยนตัวดิคุณน่ะไอ้กาออกมาชินชื่อเนี่ยล่ะใช่อ่ะวะมีปုံสันเลยอ่ะยังยียาลูกกูไซจี้เลยอ่ะดิมีอ่ะมวยหว่าปีกาละพยูพแยผิดเลยเนสีพ่นพันเลยยังลาเลยอ่ะดิฉันชูกว่าดิลาเน้นเนี่ยจม่าใส่แล้วหมดแล้วจม่ามาฉิตุชีอ่ะอะคือแล้วตูน่ะเฉิงท่าแล้วลาส่งเนี่ยฉิตุชีพี่ดาวเมนคลีเดียวกูละส่งไม่ไปเอาลูกไปพยาฮ้อดาဒီလက်ဆောင်လေးပေးမိသွားတာကိုအဖြစ်သိကြည့်သွားလို့မယူရှင်တဲ့လူကိုပေးရင်တော့အဖြစ်ကြည့်ရဲ့ရှင်ယူလိုက်ပါဒီနေ့ကချစ်သူများနဲ့လေကို့မှာဒီလက်ဆောင်ပေးကြချစ်သူမရှိဘူးဒါမဲ့ကိုဒီနေ့လေးကိုအရန်အမှတ်တရဖြစ်စေအဲ့တော့ကိုအရန်ပေးခြင်းနဲ့မင်းကလေးတယောက်ကိုစိတ်ကူးရမျိုးပေးတာပါယူလိုက်ပါအားဆိုရ sorry ပါပဲရှင်မယူနိုင်ပါဘူးရှင်လည်းပြန်ပြီးတော့တခြားကြောက်ကိုပဲ try လိုက်ပါတော့เนาะအဲ့ဒါဆိုတော့လေကိုမင်းရှိမှတူထောက်ပြီးပေးရအောင်ချစ်ချစ်တပါလို့လာလဲပြန်ထားလေဒီမှာလူတွေဝမ်းကြည့်နေဗာလေးကိုယူလိုက်ပါကွာဘယ်လိုတော့ခောက်မင်းမလုပ်ဘူးဘူးလူလည်းမသိပါဘူးထားစမောရှက်ခွဲနေရလားအဲ့တော့ဒါလေးကိုယူလိုက်နေပေါ့နော် please ယူရပါလားရှင်လည်းပြန်တော့လက်ဆောင်လေးကိုဖွင့်ကြည့်လိုက်အောင်လေယူတော့လို့တော့မငင်းနဲ့မင်းနဲ့ထိုက်တယ်
ชาบิเปลี่ยนไรเด้อเนาะเสียไม่ยอมจีถ้าจะมาชิดดูสิอ่ะป่มเลยมาพลาดได้อยู่ล่ะชิดมาซะเลยอ่ะซอยว่าเปียวเอ๋มองเปียวสิมาได้เนาะมาไปดูเลยดีมากว่ามองซาเต็นเนี่ยกะเลียวกะต้วยลุนตะกุยขึ้นนี่ลูกเสียงไล่ปู่เนี่ยอ่ะอ๋อมาว่าเลยตุ้มมีบ่าเลยอ่ะ ตุ้มมีบ่าอย่าเสียยอกเนี่ยล่ะเปียวเอ๋มาฟงเสร็จพี่รอจ้องรอจ้าได้เนาะวีคลีเฉยเนี่ยแหละยังเอาแต่ตันขึ้นนี่รอมองคู่เสียงไล่ปูมาเพิ่นมาบ่ห่วยอะตันเนี่ยซ้วยอย่างไอ้เด้มองเสียงไม่ซู้บ่าเนาะเปียวเอ๋มาเคยอยู่แบบกี้ซะล่ะอะสู้มองน้ำมาฟงได้แล้วเนาะเปียวถ้าเป็นเนาะเท่กันก้องเนี่ยเนาะเมชิตัวยอกมาจ้ะตัวเชิดตัว ดูซาตินี้จะเป็นนี่มันก็เลยเสียงไล่ปอดเลยใส่ท่าแล้วยังก็เลยดูแลปิดตาชื่อตัวนี้จะนั่งพูดเหมือนจังเนี่ยไม่ได้ยินหูเขาบอกว่ามิ้นพี่จะดูมิ้นชื่อตัวใส่ท่ากองเนี่ยเดี๋ยวจะปิดตาท่าว่ากูจะส่งเองกูจะดูในเชิงท่าพี่ว่าเราเอเยจีจะเกิดสาวไปปอดละปอดละพิชชาท่าเนี่ยมากูจะดูแล้วไปยามาเยี่ยมจีสู้ว่าน่าฮัลโหลก้าวมา ฉันสกัดเลยอ่ะลิแต่แกนายมาเบี้ยวถังหายยิ้มแต่มุจอนยาลูกเว้ยจะมาชิดตัวนายแม่จีใส่เสียนิ่งอยู่ตัวเองเนี่ยถ้าจะมาเอาใจถ้าทุกทายสาวเลยว้าวนิ่งอยู่ตัวเองสุดละเมียเนี่ยเมียวิ่งชิบเนี่ยเลยจ้าอำมาตย์ต้องเสียเนี่ยแกนายลายมิวเนี่ย Thank you อ่ะอารมณ์ไปดีเลยด้วยอย่าเล่นอย่างนั้นชิดตัวน่าเดือดเลยแกบ้าถ้าได้เราอยู่ไปอย่างอยู่ได้เนาะอยู่ไรบ้าเยอะ ใช่ไหมก้าวไปไหนไม่ต้องมันแค่โน้มยาวเลยถ้าสมมติมิงก้าวไปที่ด้านนอกไปเฉลยไหม โน้มยาเลยโน้มนี่เนี่ยเลยล่ะคนไหนบอกพี่ไหมโน้มเอาเฮ้ยพี่โอ้เลยไปทอมโน้มเลยทำไมจะมาไปตัวสินะบ้าใส่เลยสินซ้ำไรไรเนาะ กูไล่ปุ๊บไปไหมเลยไม่รู้เมงเลยเดียวเลยแท็กซี่เนี่ยตัวมากูซื้อไม่เช่าแต่ยังจะมาอ่ะมาชิ้นนั้นใส่ใจไม่เนี่ยหรอกแค่บีกูก็เอาไม่แม่มองอะไรหรอกว่าใส่หรอกเลยฮะเอาเดี๋ยวเลยกูกูแล้วไม่เอาไล่มองปุ๊บไปไหมส่วนย่อไม่เห็นแล้วขำมองเขาด่าแล้วกูก็เอาไม่แม่ชูด้วยหรอก แกเชื่อจะมาเอาไล่มันเอาเสียบานเนี่ยตั้งมาใหม่เนาะเพ่บาร์เนาะฮะเผาละเลยกูก็เอาในมิงก้าพนันเลยเลยเดี๋ยวจะบอกเธอมิงก้าเอาเปลี่ยนเปลี่ยนกูเปลี่ยนลาปูไปไหมถ้ากูรอรอใจกูก็เอาอยู่ด้วยบาร์มาเปลี่ยนมันเนี่ยเนาะใครมาต้องชิบอ้าวไม่ยอมนะต้องเปลี่ยนไปต้องเปลี่ยนไป จีบอ๋อตัวเองก็เอาไปเลยไปเลยจ้ะอืมอาเทียนเปียวอ่ะแม่สุรุษย์ดีโลกามิวเนี่ยไอ้หลูปงงามิวเนี่ยเวียนเพี้ยเลยสุดาต้องยุ่งเดี๋ยวว่าตายแล้วมันเช่นไหนเนาะเส้นเหมือนจะบอกว่า
อ้าวไอ้กองนั้นตัวอ่ะกั่นอู้สู่ล่ะเว้ยทําไมบูมไม่ดีบ่เลยเย็นโดละสั่งล่ะไปเนาะพี่อ่ะมองยอมล่ะพี่อ่ะก้าวว่าสะเป็ดเด้เฮ้บลาสติกเด็ดหมู่กองน่ะเฮ้พี่อ่ะตู้ปုံจี้อ่ะแล้วบลูยังไม่ดีสุดยอดลงมาปုံอ่ะเดี๋ยวแม่สวยนะยောက်ล่ะพี่ล่ะไม่ดีเฮ้งาเราเนี่ยเลยไปซะพี่เอาดอกแต่น้องเลยไล่แค่แค่ออกไปไม่ได้โอเคเลยเนี่ยน้องเลยน้องมา ก็ไม่ผิดหรอกคอมพิวเตอร์ error ตัดเนี่ยอะคือ reset เปลี่ยนชาไล่တော့อารมณ์ okay ตัวไปเตช่าเสร็จละแกเนาะก้าวเงินก็บ่าวจ๋าเลยเปียวเปียวไปมั้ยกู breakfast ไปไล่จุยมาล่ะกูไปยันซาเลยบ่าวจุยมาเลยโหเผียเอ้าหลอดหมดตะถาอูล่ะโหเค้าเนี่ยเอาตังเงินจริงอ่ะเอาหลอดกะซีเนี่ยล่ะจี้แจ๋เลยเปียวจ๋าออกมาตรุณน่ะบ่าซายลงเลยชินปูยชอกเปียวมินเนี่ยเปียวตังเงินจริงเนี่ยทินเนี่ยโห ကျွန်တော်ကုတ်ကုတ်ပဲမိတ်ဆက်ပေးပြရတယ်။အော်ရာထူပါ။ပြုတ်ခင်လို့ကျွန်တော်ခံရပါတယ်။ညီမနာမည်ကစိတ်မှာသူ့နာမည်ကဖြစ်ပြရဲ။မှတ်ထားတော့ကို။ရှင့်။ဟုတ်ပြီ။ကဲကားတော့ပြန်ပြီ။ရှင်လည်းရှင့်ကားရှင်ကြီးပြန်လို့ရပြီ။အခုအဲ့တော့အတင်းခင်တော့လေ။အေးလေ။ညီလေးမြို့ကိုကုန်ကြီးပေးထားတာလေ။ဟဲ့။အဲ့ဒါကိုပြန်မှာဘာဖြစ်လို့မတ်တက်ကြီးအဲ့ခံနေတာလေ။အိမ်ထဲကိုပ
နေ့ကသူကပြန်နေလို့ကားချင်းလဲပေးလိုက်တယ်သူကအခုသူကပြန်ကောင်းသွားပြီဆိုတော့ကျွန်တော်လာပြန်ပို့ပေးတာ။အော်လား။ကဲရှင်ပြု။ဟိုကူညီထားတဲ့သူဒီတိုင်းကြီးလား။နာသားအန်ဒီကော်ပြီးဖြောက်တိုက်မယ်။ဖုန်းလို့ပြရတယ်ဝိရှင်ပြရဲ့ဖုန်းနံပါတ်ကိုရှာရတာခုတော့အလောက်ထိမခက်ခဲပါဘူးဒီမှာရှင်လက်လျှော့လိုက်တော့နော်ကျမမှချစ်သူရှိရလို့လည်းပြောပြီးသွားပြီအေးလေကိုကလည်းချစ်သူရှိပြီးသား main ကလေးတယောက်ကိုအရန်ချစ်မိသွားတာဟုတ်ဒါမှကိစ္စမရှိပါဘူး Aura 2ဆိုတော့ကိုယ့်ရဲ့ဘဝမှာလိုချင်တာမရဘူးဆိုတာမရှိဘူးအဲ့တော့ကိုအရန်ချစ်တဲ့မင်းကိုလည်းမင်းချစ်သူပဲလက်ထရနေလူယူပါဟာရှင်လူယူကျင်တဲ့လူယူရအောင်ကျမတတ်မဲ့အရာဝတ္ထုလည်းမဟုတ်ဘူးပြီးတော့တခါရဲပြောလိုက်မယ်ကျမအချက်ကိုတတ်လို့မရစီအောင ရှောက်လိုက်နေရလဲ။မင်းတို့ကလိုက်နေလို့ဘာသူပြောလဲ။ကိုမင်းကိုစကားပြောလား။ကိုလန်ကိုသွားနေရနော်။ရှင်လူဘာမဝနဲ့နော်။ကျမတို့ကဆက်မလိုက်နေတော့အခုထွက်သွား။စိတ်ကလည်းကြီးလိုက်တာ။မင်းမကြိုက်ဘူးဆိုရင်အသွားပါရောက်ရကြဆောရပါတူရဲ့ဟိုလို့ရှုပ်နေကိုမင်းတို့ကြတယ်လေးတွေကလည်းဆောင်းဝင်းနားနေပြီဆိုတော့ချိန်ကိုစတင်ပေးနေရလို့ပြောရဲ့ရပါတယ်မော်ရဲ့ပရိုက်ဒါသမိုင်းမောင်ချစ်မိပြီဆိုတော့လေပြီးတော့နားလည်ပြရမှာပေါ့ခုလိုလေအောင်နားလည်ပြရပြုတ်တော့မောင်လက်ဆောင်ခုပဲလားဟုတ်လားဖလတိုင်းလေးတွေပေးဖို့ပြောရဲ့မောင်ချင်းတော့ဘာနဲ့ဆရာလေးပြုတ်ကြိုက်တိုက်တာပေါ့မောင်ရဲ့ပြုတ်မှာဒီလိုပုံစံမျိုးလေးမရှိအဲ့ဒါခုခါးစီကြည့်လေပြောနော်ခေါင်းစီးပေးမယ်မောင်မောင်တော့စီးပေးနေလေငရေကြီးပါကြီးနေပါအောင်မမရပါဘူးဘာလို့ငရေကြီးပါလဲပြောရဲကိုချစ်မြတ်နူရဲ့မိန်းကလေးတယောက်ဖက်နေစီးပေးရဘာသူပြုစရာခေါင်းစီးပေးမယ်နော်
င်းနေဆိုတော့နေညိုတိလားမတိပဲနေမလားဟဲ့ဒါမဲ့လက်ထံသူကရုံပိတ်ရမဟုတ်တော့နေနေမှာငါတို့တင်လိုက်ပြပဲချိန်ပါတယ်ပထမဆုံးဘက်တိပစ်ရှိရောလာပြီးထင်တယ်ဟုတ်ကောင်စီရကျေဟဲ့ channel 11ကိုပြောင်းကြည့်ပါတဲ့ရှုပ်ရှယ်ဟဲ့ကြည့်ကြမှာဟောငါလဲဘာမှမသိအောင်ကြည့်ကြလိုက်မယ်လေအော်လာ Happy birthday ပြုနေညာဆန္ဒနိုင်မှာကြာရောက်မယ်ပြိုရမွေးနေမှာပျော်ရွှင်ခြင်းကံကောင်းခြင်းလက်ဆောင်တွေအများကြီးရရှိပါစေလို့ကိုဆုတောင်းပေးပါရယ်ပြီးတော့ကိုရဲ့အမတ်တရားဘတ်ဒေးကိဖ်ကိုလည်းလက်ခံပေးပါဟဲ့နေ ਉ အော်လာတော်တော်ချက်တာပေါ့နော်ဘာချက်တာရောအဲ့ဟောင်းတော့တနင်္ဂနွေလောက်ရှိမှရှက်ခွဲရတယ်သူနဲ့ငါနဲ့မသိရတူလို့ဘလို့ထင်မလဲဟောင်းတော့ကိုပြည်ပြည်သူများခင်ဗျာဒီနေ့ကြောက်တဲ့မွေးနေ့ရှင်ညီမလေးဝင့်ရှင်ပြိုအတွက်တယောက်တော်သူမှအမှတ်တရမွေးနေ့လက်ဆောင်ဖြစ်ပါတယ်ကျွန်တော်တို့ဖြော်ပြတက်ဆက်မှုကိုကြည့်ရှုအားပေးကြပါခင်ဗျာဘာလို့လဲဟဲ့နင်းနာမည်အော်နေရလေဘယ်ဒေး surprise လာရောက်တာဒီမှာဘောမတော့မရဲ့တော့ကြမ်းတော့ကြမ်းတော့နေကစားလို့နောက်ထန်တဲ့တရားတူတူနေကြနာငါရှင်ခွင်မထားတဲ့သစ္စာလာကြောင်းတွေလို့မပြတ်ဘူးထာဝရပျော်ရွှင်စေမယ်ငါကျဲလက်ကိုယုံကြည်စွာဂိုင်ထားပါနာမရှိကလေးလို့လက်တွဲကတူတူရှောင်းဆုံးပေါ်လမ်းများ Happy birthday Happy birthday Happy birthday to you သိကြတယ်တဲ့ကိုပဲ you the momo chicke bu bare a long time don't mean ga potan na ne yeah yeah hey they double can need it you don't know my girl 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 Hello. အော်ရာနင်တော်တရားလွန်လာပဲ။အခုချက်ချင်းငါ့အိမ်ရှိမှာနင်ငါထားရဲ့ဟာကိုပြန်ခိုင်းလိုက်။နင်တော်တော်လူပါဝရတာပဲ။ဟာပြို့။ကိုကပြို့ဘယ်ဒီပရီဇန်ပေးတာလဲ။ကိုအရင်ချစ်တဲ့မင်းကလေးတယောက်ကိုငွေနေမှာပျော်ရှင်အောင်လုပ်ပေးချင်တာ။အဖြစ်လားပြို့ရဲ့။ဒီမှာနင်ငါ့ကိုဘာမှလည်းလုပ်ပေးကြမလို့ငါနဲ့လည်းလာပတ်သက်ဆရာမလို့။လွတ်လပ်တဲ့ယောက်ျားလေးတယောက်ကလွတ်လပ်တဲ့မင်းကလေးတယောက်ကိုချစ်ခွင့်ရှိရဲ့လေ။ကဲပြော။မင်းကိုဘယ်ဥပဒေနဲ့တရားဆွဲအော်ရနင်ကအဲ့လိုဇူတရုပ်လုပ်လေလေငါစိတ်ရှုပ်လေစိတ်ညစ်လေလေပဲတိလားနင်ကငါရမ်းစိတ်ပြက်တယ်ပြောရဲကိုကမင်းကိုပြောစေချင်တာလေကိုတချင်းမဆိုတတ်ဘူးခေတ္တလည်းမတီးတတ်ဘူးအဲ့တော့အဲ့အရာကိုလှုပ်တတ်တယ်ဆိုရင်ကိုငှားရတယ်ကိုလိုချင်တာမင်းရဲ့အပြုံးလေးပါဟဲ့နင်အခုငါပြုံးနေလားမဲ့နေလားငါသိလို့လားဒီမှာပြောကိုချစ်သူပြုံးနေလားငိုနေလားဆိုတော့အလိုလိုသိရစိတ်ကအချစ်ပဲကိုကိုတိတ်ထင်ကြီးမြင်တယ်။အော်ပြတဲ့မိုင်းပဲဒီပဲ။ဟာခါလေးကြီးကြီးလေ။ဟာကိုချီဝဲလေ။ဆေးချီမောင်းမောင်းရဲ့ပြတဲ့အလောက်ယူရဲ့။မောင်းလဲမောင်းချစ်သူတို့ဝင်းနေမှာမတ်တရားလက်ဆောင်ပါလိမ့်ပေးတယ်ပေါ့။နော်ဒီအတူဒီမွေးလေးကိုနောက်နဲ့ချိန်တွေ့ခါနဲ့ဆွလာခဲ့နော်မောင်ကလက်ဆက်တော့ဒီ birthday present ကိုပြို့ပေးရမှာမဟုတ်တာမုန်းတမောင်ပေးရပဲကဲကဲကဲထားလိုက်ပါတော့အခုချိန်လည်းမလင့်သေးဘူးဆိုတော့ပြို့ရဲ့မွေးနေ့ပွဲလေးကိုမောင်ဆက်လိုက်အောင်နော် Happy birthday to you Happy birthday to you ဖုန်းလာခဏလေးနော်ဟယ်လိုဟုတ်ကဲ့နေညိုစင်ပါဟ
ตาตาพี่บาพี่เด้เอ้มมมเสี่ยวๆไอ้สิเปียวๆมงงุนะมงงุนะเปียวๆบาพี่เด้เอ้ตาตาไปหน้ามาไปนี่เนาะเอ้เสี่ยคู่ลาแกมั้ยเนาะบ่มาซวยเนี่ยเนาะเอ้เสี่ยคู่ลาพี่เนาะมองบาพี่ตาแลไปๆๆๆตอมหมดเลยพอกว่ามอซาตินะตะเป้เดียวอย่าพี่กาไดแกหลูเด้ไอ้หลูอ่ะตะจี้บีอยู่เว้ยไส้ก้าเสียอีตุ้มไม่มาเลยไอ้อะไรแลเนี่ยมองไล่วามาผิดเลยมั้ยพี่มองหาไม่ลุ้นๆล่ะ มองไอ้กลิ่นซาตินะไอ้กลิ่นจ้ํามาอีหลูหมูไล่หลบไปแท้อะคู่ไม่มาเสียงตะตามามาไล่หลบไปมั้ยสรอกแล้วเนี่ยไม่ปูลงล่ะอ๋อปิ๋วเอ้บลูเปล่าไล่ตาแหละกัวตรุเนี่ยเซี้ยชุบไล่จ่ายหลูอีบาอะคู่แล้วตู้เบียเซี้ยมาเต็มล้าชิมล้าไม่ติดอะหมองดีไดนี่ก็ลิหลูชุบมานี่นายอูปิ๋วอ้อทีนี้อ่ะปิ๋วมวยเนี่ยสรแล้วหมองตริยอยะดีแหละปิ๋วมามวยนี่เลยมามองแล้วเนี่ยเอาแท้เปี่ยวจนดีปวยเลยโอซิเซนน่ะ发屁呀妈！那娃拉姑娘激动打娃了不？啊！你给啥没娘屁的了？没嘛，当我心里没心病。他心都心没没的，他有哪么听的呢？对，不都心没嘛的，不要！不要！听的都不要脸了！不要！不听的都不要脸了！不要！不！打！打！ 我表弟们来弄，我先收完，然后就。表弟，我弟考上哪里去了？不然业绩就不好了。妈，我到哪没看到？表。现在都没有表，起来上班了。现在都哪里了？妈，我没有没表。过去都要陪伢妈。 哎，对了，嗯，发愣你了嘞。哦，先别来上来，我看见。我被他引路了，表演爸爸妈的卡拉脱机罢了。表演手表演来吗？我被他来上来，表演爸爸妈你转的，我明天了吧？表演弄他，你弄的你呀，妈不？ 酷，前辈认路了哟，怎么也没把对进来？王大来的表啊，老来，表你来点么啦？啊，我们队伍里，现在是哪地方？好的，过年的呀。表妹你嘛，这边表你的，哎，这表你啊。 表演爸爸，谁不认得？不比刀疤呢？表演哪来个？哎，谁不认得？我表不比刀疤。表，表还是 boyfriend， 看到了没？他表了。
Balu, cuma tu yang kita amal. Tapi kalau guru lupa ya, tuh lupa apa juga. Eri buah itu mah muncir ni masa. Kau ni kenal apa sih lagi kau bila? Tahu le. Saya guru kebaya itu boh. Kenal apa lagi kau? Jom jalan ni umi tahu ya. Kau lagi umi mi cuit dah. Di cima jauh ini dah sura yo. Kenal apa umi tahu lah. Please. ตัวเองเหรอเปลี่ยวเองฉันจะมาเอามาเช็ดเดี๋ยวนะจะมาอะไรเชื่อเราหนีที่เสือไม่ขอลาเดี๋ยวกูน้าเลยว่าเลยกูเลี้ยวเส้นยังไม่รู้ใช่ไหมอาไปพี่เพี้ยเลี้ยวเส้นยังได้ก็เลี้ยวมาเปลี่ยวได้ก็ใช่กูจะดีอะไรจะมาเอาแล้วเดี๋ยวจะไล่จ้ากูจีน่าไปเลย กูดีนี่เลยอยู่ไปรอมามีมาบ่ฮู้พี่อ่ะกูเปียวเจี๊ยสุยันเต็นเลยกูไหนเปียว I love you สักกี่วันแล้ววะมาดามมาไหมเนาะ ไอ้เนี่ยผู้บ้ากันเลยนายพี่เนาะมองมาตัวลงไม่ยากหรอกว่าพี่เอ๋เนาะเอาอ่ะเขาจะไปเด็กผู้บ้าแล้วว่าปู่ยี่จีเนาะผู้บ้าเนี่ยย่อมมาจะทำอะไรเนี่ยยันพี่อ่ะเขาจะต้องเต้นแล้วกันนะค่ะฮ่าช่วยแบบดูเลยเนาะมองไอ้หลุมหลวงที่เดียวกว่าเนาะไอ้ใจมันก็ชินเนี่ยจะมีพี่เป็นอย่างเดียวเนาะไอ้พี่เนี่ยมีพี่เป็นอย่างเดียวก็ต้องเลยที่ไม่รับอย่างเดียวจ้าพี่ว่ามึงหัวใจมันเยอะว่ะ ตอนนี้หลานยังมาเจอลูกบ้างจริงหรอจริงหรอเด็ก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 ยังมาเจอลู
လေးတရံကြောင်းနဲ့အကြီးကျယ်ဖြစ်နေချက်ပြမကောင်းဘူးဒီဖက်နဲ့လေးတရံဒီဖက်နဲ့လေးမောင်မဲထားဖက်နဲ့တော့ပျော်လောက်ဖြစ်နေတာလေတော်ပါတခုတော့မကားနဲ့အားမကိုးအောင်ရွှေပြေးပြားဟောဖို့ပဲအကုန်နဲ့ကဲပဲကျွန်တော်လာကြတဲ့ every day ရအောင်ခင်ဗျာကျွန်တော်နာမည်ကတော့နေညိုသွေပါကျွန်တော်အဆိုတော်တယောက်တော့မဟုတ်ပါဘူးဗျာကျွန်တော်ချစ်သူကောင်းပါသည်စိတ်ဆိုးနေလို့ကျွန်တော်သူ့ကိုတခြင်းလေးတစ်ပုဒ်နဲ့ချော့ချင်လို့ပါကျွန်တော်တခြင်းလေးတစ်ပုဒ်တော့ဆုံးခွင့်ပြုပါဗျာThank you.
别打人家。爸，好了，看老王，这一刀没得比，真没刀嘞，这把人吃鱼。啊，不是老的。下一代，就那爸没有。表吧，大爷。爸，爸去哪？表，还有表。爸，还有没见那路啦？啊？可那公文里那边啊，水滴也大爷。他那辛苦嘛，滴啦啦。我们家庭变嘛吧，大爷。他们明年木见那无所谓的，都估计就变路来路呀，表大。这包都没塞毛边啊！这老几能念的呀？下来，得一把得塞表吧。大爷，大爷这个让我出山打理吧，啊？但念你的时候，得一过来弄，他看我们队伍吧。表什么？他别搞毛里的你来，你来了不的？你这样够老吧？可咋都嘛都烟气呀，气都要死。那大爷，那家伙，这多个人买哪里不？今老头都没他搞了一文少，看啥呢？大爷，乌土昂也大，地老石不的苦嘛，少那些了哇，这里有那么有那么。现在什么？第二种东西，不见得要的。六六代不撇不回。别人为的苦嘛，别人被苦也吐，都也表过，念过，也不要啥。就我路线 ，challenge 过来不来？偶尔就偏比 challenge 过来的要强。别人要洗路嘞，啊？别人要洗路嘞。怕来瓜的哥，你咋心没底嘞？老电影呢？怕来的哥比我撇口钱呢？多少小帮忙哎，撇口钱难撇口呀，比我倒霉蛮好的。谁他妈的嘛？哈，我不是谁呢嘛来比我哎。表表也来着，你跟我这老来小嘛蘑菇，我对着呢，我爱讲。妈，表葫芦表表还说，这都今年爸妈们捧过他进楼里，我都替他认识，我妈好大。替他认识呢，毛蘑菇表，你讲，这家伙不三心也做表，六千来六，爱讲毛对着呢，我。妈，没对对着呢，俺那牛。到时候俺们好对账记账。明早对老亲的娃儿说的。偶尔出，哪位？偶尔，你爸还老着嘞？俺老那小狗都没哈，你别让人搞没呢。嘿呀，你其他事也没来调，没来摘呢，没么事不了啊？啊，今年梯队来，路里也没事讲。刚把外面洗的也没来调过，路里的要交的调个亲密多，啊别，你爸还拉表呢嘞？第二屋的厨房嘛没啊，别木瞄的没天呢。啥也不嘛，吃米呀嘞，卤鸡窝的说，伢也吃的哇。哎，俺给么吃哟？表爷你老孬，老顶白样么来说，俺谁问啥？啊，你当然了，你对他不啊？
你娘，俺也差不多这度呗，不然我别弄嘛么好？嘿呀，没家人喏，没也只做着烧干山的水路，臭地皮了，没俺爹也没来看来。哈哈，俺爹呀，把俺爹也来过，俺那么看来的，一切你妈的面供了，俺妈的。俺表吃开是吧嘞？都露露皮了啊！俺怕你也没好补。哎呦，表办财务的。 我啥干呢？就是他。哼，没有俺这个楼的哪里有表表表啊？哎，俺俩嘛没些事多啦，没说呢。妈，到晚了忙嘞，好了，你来找了，俺娘我们能下班了哈，俺等我妈，你多晚了？高明的，我弟弟看到我们这个拿条了。阿表，哥没有提刚才俺娘一波进来的时候。 你叫他来，我过来的。妈，都不要当门的来过，妈，妈，都那都没看嘛不，好不容易来一个人呢。啊，别进来，别进来，哥，要么毛表老细呢，要得咱们买烟呢。妈，我俺俩所以讲嘛，冇得，要么我们吃大饭哦。妈，哥，你不要透露一下嘛嘞？你讲表你帮助的情感呢，么找了表谁演完不露露来过？妈，妈，俺俩表说啥子？ 就是呀，我们能不能塞脚这里来？没好，没脚这我都站起吧，没了，表他了，没好没用。表没用嘛的瓜，没用啊！哎，你讲，找一个，哎，你讲了，表来塞脚没了，别打了。妈，多大的不得了，表把真来嘛嘞？没什么了，别把子打，表别别的，谁来嘛？别我进来，我得要。啊，表，对。 มาเลยพัฒนาเลยเชื่อว่าฉันต้องทำมาเพื่อว่าฉันจะพูดอะไรต่อมาเพื่อว่าอะไรแต่ที่กูไม่ได้ทุกข์ทับพ่อเราไม่เพียงกูไม่ได้พูดไม่ลงมาเพื่อว่าแต่สิ่งนั้นว่าที่มาแต่ที่กูไปพิจารณาไปพิจารณาได้ไม่ได้เลยจะมาแต่ที่มาไม่ได้แล้วในมาเฮ้ยพันธุ์กันอะไรได้หรือเปล่าเดี๋ยวลูกจะลูกกำลังจะลาไปหรือเปล่านี่ตัวกูตัวยังไม่มาอ๋อละ ตัวกูเรียนลาจูวิเปียนปุ๊บไปมาเลยมาออร่าตัวกูทุ่งตาสุดยังเอาสุดๆมาพิลุมาเปียวอะไรอู้ทุ่งกูเรียนไปดาวยังพาไปเปียนยานี่อะไรอู้ทุ่งกูเรียนไปดาวแต่ยังพาลูกตัวมาเลยตัวพามาลูเลยเฮ้ยไม่ใช่เปียวอ๋อยี่ไหนเนาะอาดามอะไรเส้นไม่ใช่เนาะโอ้แม่น้ำจะน่ารักขอเลยตัวไล่กูไล่มาอันนี้ดาวมาทานเนาะไม่พาลูกเรียนไปเนี่ยเลยไปสั่งไปทานเซน พอเราเจอสุดเดือนมาเลยก็เอ้ยไอ้ปีสี่เดือนเดียวยังตัวหนูนี่รู้มือว่าบุ๊กก็มาหัวใจอันนี้อยู่ท่าไหนบ้างจะน้องตัวมันได้เพียงเวลาเท่าไหร่กางซ่าเลยมาสุดตะขาเลยสี่เจ็ดนาแล้วบ้างเอาเพียวกูมันได้เพียงเดือนนี้ช่างไหนแล้วขอได้ไหมเนาะอันนี้อันนี้จะน้องคุยอยู่บ้างไหมนี่ก็เอ้ยกูตัวไม่ไม่พาลูกเนี่ยเลย ต้องมีพาลูกเนี่ยเดินหน้าตัวมาเลยตัวต้องมีอยู่ใจเนี่ยไม่ใช่เบียวเนี่ยดาววันนี้นี่ละนี่เจ้างามตื่นแค่ไหนเนาะนี่อาหูสายเสียนี่อยู่ตัวสุดเลยกาวลูกเทนี่ละไอ้พามาหูเด็กกาวนี่ใจนี่ละไม่รู้ตัวเปล่าเลยฮึงาหูสายเสียกงพ่อเตะชาบีบีเพนเนอสายเสียเป่าซะไม่เพี้ยนเนี่ยเจ้ากาวเนี่ย สายเสียกูอยู่รูปีเลียนะมาเพี้ยผู้น้องอู้ทุ่งเอาดาวอยู่มาปีเลียนะเพี้ยมาอันนี้เมียเมียมาท่าไม่อะไรอะไรมาเปล่าวะเนี่ยเนี่ยนี่ว่าสายเสียไม่ใช่มาเช่นดาว
ဒါပေမဲ့သူ့မှာကိုယ်ပိုင်ရည်ချင်းရှိတယ်ရိုးလဲရိုးသားတယ်ဟိတ်ဆဲဦးတို့ကကိုယ်တိုင်ဖိတ်တဲ့တင်တော်ညီမတော်ဘူးဆိုရင်ညီမအောင်နာမရှိလို့ပဲမြန်မာပြည်မှာအချမ်းသာဆုံး 125စရင်ဝင်ကြီးကြီးတဲ့ချမ်းသာတဲ့တထေးသာကိုယ်လိုလိုလာလာအသေးအံဖြစ်နေတာညီကဘာအောင်ရင်းချင်သေးတာလေမနှက်ပြန်လာခေါ်ရင်လိုက်တော့လိုက်ဒါပဲ ကြာလိုက်ဟုတ်တယ်လေဆိုပြီလားတော်တယ်မိတ်ဆက်ပြရအောင်တော်တယ်ရပါမလားသူထွန်တယ်တော့ကျွန်တော်ကကိုရာချူရပါမလားရပါမလားအော်တယ်ဒါဝင်နေကျွန်တော်ပြောနေဝင်ရှင်ပြောစား Nice to meet you to me Nice to meet you ပါ you look that way I get fast so pretty okay မောင်တစ္ဆာဖောက်တယ်မဟုတ်ဘူးမောင်ထင်လို့မဟုတ်ဘူးမောင်ဖေဟာမင်းငါပြောတာနားထောင်မင်းပြစ်ပစ်ထားမင်းမေးတာမကြားဘူးမလိုလိုလိုက်တာလေမပြောတော့မယုံဘူးလားရှိုင်းလိုက်လားမောင်ဟာရှိုင်းနေဟာလားအေးရှိုင်းနေကွာငါချစ်သူလူဝိုင်ကအဲ့ကောင်တတ်ချင်းနေရမောင်ပြောလိုက်ကဲနေပါလားမောင်ပြောရင်ဆက်လိုက်ခွေးနေရလား ကိုယ်ကြည့်တော့ပါတယ်အဲ့လိုကျွန်မဒီမှာစားလာတဲ့ပုံကိုကြည့်တော့ပါတယ်ဟုတ်ကဲ့ကျေးဇူးပါပဲငိုပါနဲ့တော့ဖြူရဲ့မျက်စိသူထင်လွဲတော့တာကိုလိုက်ပြီးရှင်းပြပေးပါမယ်ကိုရှင်းပြရင်သူလည်းနားလည်မှာပါ ကျမတို့လိုက်ရှာပြီးသွားပြီ။သူရန်ကုန်မှာမရှိတော့ဘူးတဲ့။သူကျမတို့ထားတော့ပါပြီ။
ตาเรียลงกูผิดด้วยว่ะกูมาเลยเว้ยกูคงไม่ปล่อยออกมาลบไปอ่ะมะเลยฉันว่ามาลงไปไหนมาอูพี่เอาฉันจะมาเอาแล้วไม่ไล่ป่ะไม่ปิดพูดหรอกมาเปล่าว่าเนี่ยเปล่าเว้ยมึงกูเปลี่ยนชื่อเสียไม่รู้ป่าวดาแม่กูมาเกยได้ด้วยมึงพี่น่ะมาเปลี่ยนพี่แล้วไปเสร็จแล้วป่ะกูอ่ะมึงเปลี่ยนนี่แล้วไปมีจริงแก่แล้วดูชอบอยู่อมนี่เนี่ยนินด้วยแต่เบเนนี่ลักษณะอะไรอ่ะดิค้ามาไม่เอาคงลงตะเลยดิเว้ยแต่ค้างกานี้บ้างตรงเนี่ยตะบีวามีค่ะไกโรนี่ย่อเสียสันซานี่โบนี่ย่ออสงเว้ยรู้ไม่ล้วยเสียอ่ะนินเนี่ยนี่อยู่ญาโอญามาโธ่เว้ยตัวเฉยอ่ะเนี่ยไอ้ทองเยลั่นเจ้ามายาฮู้จู่วินซี้เนี่ยดิถ้าสอบไม่ရှိดีเลยถ้าสอบมาดีวะนี่ยาวกัน
包这去啊，我，哪里得力啊？哼哼哼，那里要压人了吧？不啊，压我。有吗？那里要是压人了来。表。哥，你昨天在两边多少家了？表哥，哎，没毛，他开没吃开。哥，人家嘛，表得要回去。表啊，累不了，不走嘛，他吃都没牙了。比我别家大个呀，你妈！我都扫灭了，都扫灭了。比我，别亲别家辣椒嘛变了，我们没地也都掉。比我扫你才八六六的，就把我谁不搞我骗的，我比我别嫌弃的。表弟在那太久吗？还好表兄的。他是要骗我，我为么大爷又听你了？哟，搞不好他那生意，我明天是跟他表姐的。好了好了，再给我说吧。马吉达，你莫怕呢，马吉达我信没 ？OK。妈是有爸爸了，老大嘞。妈，我不要。妈，我亏了。表演进来了，妈表我们亏哪样表？妈，妈我有好没表？表不等于爸爸这个，等于外头的，妈亏了的话，表外表了，妈我年轻的时候。不管了。
ไอ้ผู้มาด่าพี่ล้วนเตยมึงเนี่ยกูเฉยมาเปียวว่างาชีซาไอ้หอมไม่น่าเล่นจ้ะเปียวเปียวตัวเปียวอ่ะหรอเปียวตัวเปียวอ่ะหรอมาเม้เนี่ยดิกว่า ตัวเนี้ยอยู่เนี้ยชิดตัวอยู่เฉยๆอยู่อยู่มาไม่ไหลอยู่อยู่แล้วมาไม่ไหลหรอกอยู่อยู่ไม่กว่าไม่ได้ยัดเสร็จหรอกอยู่ โอเคจะมาเยอะสุดเลยเออจะมาไม่ไหลหรอกเฮียมึงจ้าอะไรได้เนี่ยที่พวกมึงมีช่องมาเดี๋ยวพี่มาเอาพี่องค์นี้เลยเดี๋ยวเราสอดที่เขาหน้าเลยมา จะดูกองยูด้วยดูมีท่านมาจ้าด้วยเนาะเฮียมึงเอาทุกอย่างลัดดีจะเช็คด้วยคุณเอาจุ้ยใส่ได้ เนี่ยเลยจะมาเมาจะทำอะไรไม่มาเมาเปียถามอีกเหมือนเราไหลตัวไม่มาเลยอารมณ์ไม่มาด้วยเมาเนี่ยจานเนี่ยแต่กล้วยเนี่ยเต้นหรอล่ะเต้นไม่ใช่อารมณ์เต้นหรอล่ะเต้นไม่ใช่อารมณ์พี่เว้ย เมาหน้าได้ยากเลยอ่ะพี่เดี่ยวได้ทางเองพี่พี่บอกว่าแต่เนี่ยวิ่งแกไปลุเมาหน้าได้ยากเลยอ่ะกว่าเมาเยอะมาหัวเลยกว่าเมาหัวเลยมาเมาพี่จีเมาลูกเช่นเนี่ยมาไม่เข้าบุเลยเมาจะลูกเช่นเราไม่อยากอยู่ลูกไม่มาอยู่เมาไม่ไหลดอกเมาไม่ไหลเต้นเลยพี่ พี่ว่าไม่มีพี่มองพี่เสียชัด
Pio tu nak bawa macam ni macam ni. Mungkin lewat kuah. Mau lu izin untuk rupiah ni jauh. Mau si rupiah lagi apa kuah? Pio lagi apa kuah? Mau tambah apa? ดาบอ๋อถ้าเว้ยดูอ่ะเดียวเทบาเว้ยออร่าหลุดออกมาหมดเลยนี่ว่าออร่าเอ๊ะถ้าชื่อเนี่ยกูจะลองนําเมจีนี่แหละชิมพูสุราดีล่ะเฮาดําไม่บาลงมะโลเลยเมียนมูจินรู้บ่ชื่อเสียลีเว้ยเนาะโดนน่ะเมียอ่ะชูอย่างเมนเคนเนี่ยตู้เจ้านี่ตีจินโลชิงโดฟงซะไลเนาะ ช่วยอ่ะไม่ช่วยอะไรหรอกกว่าซ่าล่ะวะออไรอ๋อกูท่านเนี่ยโทรเข้ามาจังเงี้ยดิช่วยแกเป็นไกลนี่อย่างนี้จะไล่แล้วเนาะอยู่เลยโทรมาเตะตรงทางมาวะเปียวเปียวเลี้ยวเลยกว่าฮะ ปิ้วอันตรีอะไรลูกสาวไอ้เจ้าปิ้วทำบาปเพี้ยนเนี่ยปิ้วมูนี่ยังไม่ละโง่เปล่าปัญญาวันนี้ปิ้วเองปิ้วมูนี่เฉยเนี่ยมองตีนี่ไปปิ้วใส่เงินแล้วมั้งล่ะปิ้วหัวกองเนี่ยด้วยอะมาปิ้วมั้งล่ะปิ้วมึงไม่ปิ้วไปด้วยเว้ยฮัลโหลฟงนี่สั่นดีดีอะไรมองไปร้องว่าปิ้วส่งเลยมั้งมั้ง พี่เราพี่ไอ้กองเนี่ยเสร็จด้วยยามมาเลยไหมไอ้กองลูกชอบดูเว้ยเสียดมาพี่ว่าดีแค่เช็ดเอาชูตัวไอ้ท่าแกมาพี่ว่าดูเขาเอามือเลือดดำยาบีตัวนี้อยู่เว้ยพี่ว่ามันจะเจ๋งเนาะมันพี่ว่ารู้ไม่เอาพี่ว่าพี่ว่ามันไม่จีบกูพี่ว่ามันเป็นเราเจ๋งเลยสอพี่ว่าดีแต่ไหนกว่าพี่ว่ามันสิบเป็นอะไรกันปะฮัลโหลฮัลโหล ว้าเฮ้ยอ่ะไม่เอาเชนนะบ้าก็ได้สิเปล่าเดี๋ยวเชียร์มีไหมเปล่าน่าเชียร์ไม่เอาเหี้ยอะไร เหี้ยอะไรมึงอ่ะเต้ามาเลยกว่ามึงบอกมึงอ่ะลงแก่ละสิ่งสิมึงอ่ะไม่เจนได้เปลี่ยนทูกว่ามึงอ่ะเชื่อตัวเราไม่ดีได้ลุยอยู่ตัวมาเลยไม่ต้องเอาเปลี่ยนเปลี่ยนเปล่าเลยกว่างั้นลุยอยู่แก่เราไม่เข้าหูตัวตรงงั้นสิช่วยละเลยแต่สมิบาเปลี่ยนเลยไม่ตัวเด็กเกมเชื่อเปล่าไม่แต่นี่นี่จะไม่ตัวท้าตัวไม่ตัวงั้นตีเลยเหี้ย อ้าสมิตรมาตอนนี้เนาะงาตัวเด็กแค่ชิคกี้พายเมนชิดเดชัวร์ท่านเอาปูดีเลยกว่าตู้สีมันเมนชีดีมันตีดีงาตัวชิคกี้พายเมนอะไรเราไม่รู้ป่ะเลยกว่าอ่ะเมนเอาเต้ามันเนี่ยเมนตัวก็ไม่มาไม่ชอบอ่ะกูเมนไปมาชอบอะไรปูเนี่ยกว่ามันมาพิวเดียวได้สิอ่ะกว่า ไอ้ปงเนี่ยไม่มาหามันไม่รู้ฉันนะมาดูฉันนะพี่เดียวเทวะเฮ้ยกว่าไม่ต้องรอยัดเสร็จแล้วก่อนไหมเอาเนี่ยเอาเช็ดเชียงคว้าก่อนไม่ต้องพิวส์ว่าไม่ต้องเนี่ยสกิลเลยเราไปเชียร์กว่าไม่ต้องชาร์จเลยก็ไม่เปล่าหนี้เลยวะ
Pure ngau pian pi ba. Pure ngau tu secret dali soe na ma. Ma cai sok mat sei tu khu kwa. Ma tu ma sot lo nai le. Ho ho. Ni ya di lo la. Mi di secret ko mi si khan bae jam ma taw thau lai tu. Mi pure taw thau mai so ngau ti le ya. Ni. Ngau a lo bthaw ma phit ma. Mi ngau la the ga mi pure lu yu twa tu. Mi la the ngau pian lu yu pian ma ya.มิจินဒီရဒီဆိုင်ကြီးမှာလာထိုင်နေပါလား။ဟုတ်တယ်။ဟိုလေပြို့တရားဒီဆိုင်ကြီးမှာလာထိုင်ပြည့်တယ်။ဟိုပြို့ဘယ်လိုမှမေးလို့မရဘူး။ကျွန်မပြန်တော့မယ်။ပြို့တော့ခုချင်းချင်း我以前有点叫，老弟，你叫嘛来着？二啊，你也去三，我也去三。二啊，把你笑飘了嘞！还有我天天排队的老三，老三呀，没有地方啊，飘在这边飘扬了，免打扬了。二啊，哎呀，别白骗，你那叫骗，那叫骗，为什么王涛没在？你老妈妈来骗我，没我。二大少，我已经没有，没丢人不打的，阿彪打的，跟俺来对，大少，这个。
你爸骗你了。这一年个年都靠边了咯，你看这一路，这条路啊，走的，哪都靠边了咯，这一路嘞，高马里里一靠在那，苦就靠这，没俺那的大道理，谁嘛差在那？到底老王在？爸爸在外头呀。爸，没爸骗你哪里？爹里有没有？爹里骗先背路压不啦？爹里路再背路压啦。爸，大爷，没多远的呀，接手了有银巴在泰隆阿基的五块。哎，接手了，兄弟帮了。这种银巴的窟窿没散哦，这种银里拐了没得，哎，这种不如留啊。对面面那个，这里谁有来没要钱不？也是看来没来钱，这窟窿表来没？土坳也大，小路都没平不？没奈奈昂路。弟弟抱呢？他们弟弟奶奶里头哎，我好多比谁么看完的了么哎，我好多谁看，都冇奶奶见里面，这个屋里面还留里面。冇谁看呢是吧？过去都不便宜，我就让你比，都了都没去都来留呢么？冇把路搞满的呀嘞！我表没来着，表让妈见了，妈没好着。表，俺们没有小表娘来管，表胡萝卜弄的呢。表毛是有表么拉着我表呢？表娘老娘娘老娘有表，表毛亲你都问嘛了，你表。表妈唔知道，表人阿妈咧，妈唔知咯。唔知吧咧，妈我拉将苦皮嘛收了，但系你皮嘛收了，表妈好为中中部咧嘛啦。好，老阿妈好，还是表。我们老爹的机票，我们吃着，有爹的机票，这个票，有妈的给我吃着了。我是有票是好点了，我是有票变来，我还忙得里面，你看忙都还得得里面。我把头就来表哎，妈，我把表没信，带你回家把表哎。没有你啊啦！
妈妈都比我老长千年嘞，我比我不千年哦，比我晚嘞，我那么大一点都，我哪来了？妈比我比我。用那话你说你，用票声的好用，我来一个票我们。哎，对的。对。好，票。 阿龙对，就把那些给谁？我那表现有出色的，没给力，其实也帮那没给力点，没有。喏，我表，侬那么忙，别说嘛，你没有也忙不过啊。我嘛，你别来嘛。我不去那了，我表了，我不去那了。 我差个没说，我一大坨，我没对的，你弄那药都我也特别把你拿来了。那我还表啥嘞？你输了啦！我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 输了啦
Piu ye, nama gua mana ya? Apa aku tidak? Nampiu cilu lu, nampiu songsong apa cilu lu lah? Dengar tak bobi lo, betul apa bocah dah nunggu ngambil loji mu, ane tila. Kau apa malu ni lo le? Nenek apa kalai nama mula? Nenek apa si nama mula? Aku malay, aku malay bahaya pihak orang amat tidak wah. Tapi lu aku lu ni nak cakap, ayam cumi tu orang amat tahu ha. Piu, ni ngau ngau dah hebat ni. Tapi bukan aku. Piu, piu. ถ้าเรื่องอะไรงอเพี้ยมาตัวบุลุกติพี่วะพี่วะเนาะงอกระดิ่งเบลล์พี่วะนี่เนี่ยอ่ะ
ลิงก็กระดิ่งจะคุยเปลี่ยนไปอ่ะมาไปเลยเนี่ยลิงก็เรามาต้องทำเตี้ยวเบาสุดกระดิ่งไอ้ลิปลิงก็ลิงก็ลัดทับไปลิงก็ลิงก็ลัดทับไหม ไม่ดีฟงสักสิ่งหรอกเจ้ามันไม่ใช่หรอกมีเนี่ยพี่ว่าผมไม่ใช่หรอกอาพี่ว่าเช่นเนี่ยพี่ว่าคุณฟงไม่ไรกว่าอาพี่ว่าเนี่ยพี่ว่าเจ้าเบี้ยมาอาพี่ว่าเลยสิ นี่อยู่นี่อยู่นี่อยู่เลยล่ะพี่เว้ยเชื่อพี่เนี่ยเอาเราเนี่ยแทนตรงนี้ที่นี่อะไรสักเชื่อพี่ไม่สัตว์ตัวอะไรพี่ไปเลยกว่า ไม่มาเนี่ยเนี่ยดูชินี่อะไรวะอาเบียวน้องเชนี่เลยงั้นเอาอะไรเบียวขอละโอ้โหเบียวงั้นเนี่ยไปเดี๋ยวชิลที่ผู้เรียนมาชิเดียร์ยาเลวนี่แหละมาวุ้นเส้นเป็นง่ายอนาคตเรียนได้ไกลเพื่อนตัวเลย กูเลือดแท้คนไปมาพี่ที่ที่นี่ผมยังไม่ได้ยาพี่เนี่ยหรอกที่นี่เรียกกูอะไรกันพี่กูเปล่าที่เจ็ดเลยเปล่าที่แต่โมทาร์เลยสุดหรอพี่ที่เจ็ดหรอพี่กูจะคุยกับพี่เนี่ยกูเลือดแท้ไหมมาล่ะ
我打了一架表哎，今天你也够得着表的，我请你。表他够别拿嘛钱，估计那爸妈没留钱了。这里都够啊，我看咱那老母家的也都掉吧。昨天喊上来表，母女个钱没三千多，哎，中午阿六那回来的呀，他都不阿没。 俺那一边不考了，我，俺那一边都不来了呢，我搞是别了嘛，俺对你的，你那得查跑了嘛。啊！你好，我有特殊个病没？你那里一等你还那边有嘛呗？好的，俺有你啦，你有七楼，你有收缴嘛？叫人家有你啦，你有七楼，你有多少个病嘛？你记他了？俺没。 给拉倒呗！不倒完了，哎，没人了，不倒。你们来开路标的，老弟。我们来呢。来，刚刚我们标的。来不来？来去啊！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 来
อยู่เว้ยกว่าตะช้าหยอกจ้าเดียวเถอะอะตะจองไปเลยไม่มาเมียขึ้นนี่ล่ะจริงๆมองอ่ะเมียตีขึ้นเลยไม่มาเลยเปียวเปียตู่อะไรหลอกทีหลอกขึ้นแค่ล่ะฮะเมียเอาจ้าอะไรขึ้นเนี่ยบาไม่ขึ้นแค่อ่ะเลยฮะ ยังจีเขียวไม่รู้ว่ายูมันจะสวยอะไรเนี่ยไอ้ไม่ตีละดูมาจีตาดีอาลงมันไม่รู้ว่าเชื่อหลงหลอกทุกข์เหรอดีเอสเวอร์เอกงงว่าน้าบอกว่าอันนั้นที่อะไรอยู่เว้ยดีเอสเวอร์ไม่เนี่ยงาซาตุยเกเรเลยดีเอสเวอร์ไม่งานอะไรตุลูเขาเตรียมมาดินาไล่ซาเรเนี่ยถ้ากลับกลับเนี่ย มีงาสาบแน่ๆเลยนี่ถ้าทีนี้จะสวยมีงาลัดทําไม่นี่ทีนี้อ่ะสาบพี่รอมีเนี่ยตุลูตะปะลงหนีทัวร์มั้ยลูกงาเหมี่ยวเล่นไงล่ะ
那就多开了。多，啊啊，那多少回？你都哪一把的瓜？小南瓜吧？那爸爸是自己小南瓜的是吧？弟弟嘛，弟来呀。爹也说呀，那多多小南瓜就说呀。表，没有个小你们弟弟，他比我知道吗？我妈也来了。这个生活基础呢，没有别人得力呀，你妈妈。谁要困了吧？对不对？爷爷呢？一张大概你比我爷爷皮薄我现在不能没去吧
Min tu memainai tibu semua. Kutibai. Ame, apa surah le? Kadian libu lu jenu. Mau naik upiat tanya tu lupa bo. Biu le doa le jaga ya. Biar mesti sambil apa biu.